ສອງຄົນນີ້ເອົາລົດກ່ຽວກ່ຽວບໍ່ ສອງຄົນນີ້? ສະບາຍດີ ສະບາຍດີ. ນາເຮົາຄົນກ່ຽວພີ່ນ້ອງ ນາສາວລອຍກັບບ່າວແອັກເພິ່ນມາຈອງລົດກ່ຽວ. ນາລຸງລາວເອົາລົດກ່ຽວມາກ່ຽວ ສາວລອຍກັບບ່າວແອັກ ເພິ່ນສະບາຍເດ້ ປີນີ້ເພິ່ນມາຈອງລົດກ່ຽວ. ສະບາຍດີຍາມເຊົ້າພີ່ນ້ອງ ກາບທັກທາຍສະບາຍດີ FC ເບິດສູ່ຄູ່ສູ່ຄົນ ໝົດສູ່ໝ່ອງສູ່ບ່ອນພີ່ນ້ອງ. ມື້ນີ້ມາພໍ້ກັນຢູ່ນາ ມື້ນີ້ຈ້າງອ້າຍກັບພໍ່ ເອີ້ນລາວພໍ່ ລຸ້ນພໍ່ພີ່ນ້ອງ ສອງຄົນມາຕັດເຂົ້າໃຫ້ຢູ່ນາຫວ່ານພີ່ນ້ອງເອີຍ. ນາຫວ່ານເຮົາຢູ່ພີ້ແຫຼະ ຢູ່ທົ່ງນາເທິງໆພີ້. ສ່ວນນາໜອງທາງລຸ່ມ ອີ່ພໍ່ກັບອີ່ແມ່ຈ້າງເຂົາເຈົ້າມາກ່ຽວພີ່ນ້ອງ 12 ຄົນເນາະ. ມື້ນີ້ຖືວ່າໄດ້ຫຼາຍເຕີບ 12 13 ພຸ້ນແຫຼະພີ່ນ້ອງ ເຕັມຢູ່ໄຮ່ນາຢູ່ລຸ່ມພຸ້ນແຫຼະ. ກັບເຂົ້າແມ່ນາງກິນກໍກ່ຽວຢູ່ພຸ້ນ ເຮົາກໍຂຶ້ນມານະ ມາເບິ່ງນຳຜູ້ເຂົາເຈົ້າຕັດເນາະ ເບິ່ງຜູ້ ມາເບິ່ງໄຮ່ນາ ມາບອກໄຮ່ນາເຂົາເຈົ້າ ແລ້ວກໍຊື້ M100 ມາໃຫ້ເຂົາເຈົ້າ ຜູ້ເຂົາເຈົ້າຕັດເຂົ້າ. ນາຫວ່ານກະໄຮ່ງາມໄຮ່ຂີ້ຮ້າຍແຫຼະພີ່ນ້ອງ ເບິ່ງຜົນງານຕອນທ້າຍເນາະ. ໄຮ່ໂຕນີ້ກະຊິໂອເຄແດ່ຢູ່ ກະຊິງາມແດ່ຢູ່ໄຮ່ໂຕນີ້ ແຕ່ວ່າໄຮ່ທາງເທິງທາງພຸ້ນຊິມີຫຍ້າຫຼາຍ ກະຊິມີໄຮ່ເຂົ້າເຈົ້ານຳ ນຳໝ່ອງອ້າຍກັບລາວຕັດ ໂຕນັ້ນຊິມີຫຍ້າ. ຈ້າງເພິ່ນຕັດກະມື້ລະ 400 ບາດພີ່ນ້ອງ. ມັນຈະແພງກວ່າຄົນກ່ຽວຢູ່ສອງເທົ່າເນາະ ແຕ່ວ່າຄວາມໄວນີ້ຈະໄວກວ່າຄົນກ່ຽວຫຼາຍ. ໂອ້ ຕັດເບິດມື້ເດີ. ອັນນີ້ຈັກສອງຈັງຫວະເນາະ ໃສ່ນ້ຳມັນສອງທີ ຜະສົມ. ໃສ່ສີ່ຈັງຫວະນະ ມັນ ຄຳບໍ່ແລ້ວກໍຊິໃຫ້ຄົນກ່ຽວຂຶ້ນມາກ່ຽວນຳບໍ່? ນ້ຳມັນເຄື່ອງ ມັນໄດ້ເຕີມນ້ຳມັນເຄື່ອງເລີຍ ເຕີມນ້ຳມັນເຄື່ອງແລ້ວກໍໜັກພ້ອມ. ຂ້ອຍຕັດນະຫັ້ນນະ ປວດແຂນເບິດ. ມັນໃຊ້ບໍ່ໄດ້ພັກເທື່ອ. ທົນ ນີ້ບໍ່ໄດ້ເດ້. ເອີ ໂຕນີ້ທົນກວ່າບໍ່? ເອົ້າ ບໍ່ມີນ້ຳມັນເຄື່ອງບໍ່ທົນກວ່າ? ເຄື່ອງມັນລັກແຫ້ງເດ້. ເອີ ມັນຮ້ອນມັນກໍບົກແລ້ວບາດ. ຕັດງ່າຍຢູ່ເຂົ້ານະ ເປັນຈັ່ງໃດ? ງ່າຍ ທຳມະດາເນາະ. ບໍ່ເຖິງຂັ້ນວ່າຍາກປານໃດ ແຕ່ວ່າທາງລຸ່ມນີ້ຫຍ້າຢາກຫຼາຍແດ່ເດ້. ເຂົ້າເຈົ້າຊ່ຳຊິກິນປີນີ້ ໃສ່ເຂົ້າເຈົ້າຫຼາຍ. ມັກກິນເຂົ້າເຈົ້າຢູ່ ແຕ່ວ່າໃສ່ໜ້ອຍ ກໍເລີຍໄດ້ໄປຊື້ເຂົ້າເຈົ້າເຂົາ. ສຳລັບນາຫວ່ານນີ້ ເຮົາວ່າເຂົ້າເຈົ້ານີ້ເໝາະພີ່ນ້ອງ ນາເຮົານີ້ ມັນສູງ ມັນວິດຫຍ້າ ມັນກໍເລີຍງາມ. ຖືວ່າງາມເຕີບໄດ໋. ໄຮ່ນີ້ອີ່ແມ່ເປັນຄົນຫວ່ານ ແຕ່ວ່າໄຮ່ຊຸມເຂົ້າໜຽວບໍ່ຄ່ອຍງາມປານໃດເດ້. ນາໃກ້ກັນພີ່ນ້ອງ ນາເຂົາເຈົ້າກະ ບ່ອນໂຕເຂົາເອົາລົດແທັກເຕີມານະ ໄຖມາຫວ່ານນີ້ກະໃກ້ໆກັນນີ້ກະໂອເຄຢູ່ພີ່ນ້ອງ ຕອນມັນເປັນໝາກ. ແຕ່ວ່າຕອນມັນຍັງຂຽວນີ້ບໍ່ງາມ ບໍ່ງາມເບິດ. ມັນເປັນໝາກກະເບິ່ງກະຄືທຳມະດາຢູ່ ໂອເຄຢູ່. ອັນນີ້ເຂົາເຈົ້າກະລໍຖ້າລົດກ່ຽວ ລົດເຂົາເຈົ້າເອງເນາະ ແຕ່ວ່າເຂົາເຈົ້າຍັງໄປຫາຮັບງານ ເລີຍບໍ່ໄດ້ມາກ່ຽວຈັກເທື່ອ. ເຂົ້າກະຊິເລີ່ມໆກ່ອຍແລ້ວ ດຽວໄປເບິ່ງເຂົາເຈົ້າຕັດກ່ອນພີ່ນ້ອງ. ໄວເຕີບເດ້ ເຄື່ອງຕັດສອງເຄື່ອງເດ້ ຮອດພີ້ແລ້ວ. ແລ້ວໄຮ່ໜຶ່ງ ໄຮ່ນ້ອຍໜຶ່ງ ກຳລັງລົງໄຮ່ລຸ່ມ. ເຮົາກະຊິເລາະອັນນີ້ແຫຼະ ເກັບທ່ອນເຂົ້າໂຮມກັນໄວ້ ບັດເວລາເຮົາມັດຈະງ່າຍພີ່ນ້ອງ ຈະບໍ່ໄດ້ອັນນີ້ຍາກຄືອັນນັ້ນ. ໃຫ້ຕົວນີ້ຊິດົກແດ່ ມັນຫ່າງຍັງຊິຕັດຍາກ. ເບິ່ງຕໍ່ຕັດ ແຈມໆຄັນ ນ້ຳມັນດິນປົກສະໜັ່ນ. ປະມານນີ້ແຫຼະພີ່ນ້ອງ. ຊ່ວງນີ້ມັນເປັນຊ່ວງນາມັນມີນ້ຳພີ່ນ້ອງເອີຍ ຕ້ອງໄດ້ຫາເລາະເກັບຂຶ້ນແຕ່ນ້ຳນຳ. ແຕ່ວ່າແບບນີ້ນີ້ແຫ້ງໄວ ແຫ້ງໄວ ອັນກວ່າເຮົາມັດກະດາບອີກ. ແບບຟ້ອນມັນບາງຫັ້ນເດ້ພີ່ນ້ອງ ມັນບາງໆ ເວລາແບບເຮົາຕັດແລ້ວ ແລ້ວມັນຊິແຫ້ງໄວ ມັນຖືກລົມດີ ແຫ້ງໄວກວ່າມັດກະດາດ ປະມານນີ້ເນາະພີ່ນ້ອງ. ດຽວເຮົາຊິເລາະຫາເກັບຕົວໃດມັນຢ່ອນນ້ຳ. ບາງບ່ອນມັນກະຊິຢ່ອນນ້ຳກະມີ ກະບ່ອນນີ້ແຫຼະ. ແຄ່ນີ້ຜູ້ສາວມາກ່ຽວເຂົ້ານຳມື້ນີ້. ມື້ນີ້ແມ່ຈ້າງຄົນພີ່ນ້ອງ 12 13 ຄົນ ສອງ ສີ່ ຫົກ ແປດ 10 ເອົ້າ 10 ຄົນເນາະ 10 ຄົນພີ່ນ້ອງ ລວມທັງຄົນເຈົ້າຂອງກໍປະມານ 15 ແລ້ວກໍນ້ອງຊາຍມາຊ່ອຍ ມາຊ່ອຍສອງມື້ແລ້ວ ນ້ອງຊາຍແມ່ນາງກິ່ງ. ໄຮ່ໃຫຍ່ຄືຊິແລ້ວມື້ນີ້ແຫຼະພີ່ນ້ອງ ຄັນບໍ່ແລ້ວກໍເຫຼືອບໍ່ຫຼາຍ. ສາວລອຍເພິ່ນຖ້າລົດກ່ຽວ ສາວລອຍ ຖ້າລົດກ່ຽວບໍ່ລອຍ ຖ້າຊິແລ້ວແຫຼະ ປະມານຊ່ວງແລງບໍ່ຊິໄດ້ກ່ຽວ. ຍ່າງກໍຢາກລົ້ມ ບໍ່ມີເຫື່ອມີແຮງແຫຼະ. ໄວເຕີບຢູ່ພີ່ນ້ອງ ຄົນກ່ຽວກະ ຕອນແລງກະຄັນບໍ່ແລ້ວກະເຫຼືອບໍ່ຫຼາຍ ເພາະວ່າຍາມມື້ແລງມັນຄ່ຳວາບໆລົງໂລດ ມັນອັນ ຊ່ວງຍາມກ່ຽວເຂົ້າມັນຄ່ຳໄວໆເດ້ ບໍ່ຄືຍາມອັນເຮົາດຳນາ. ຊິແລ້ວແລ້ວວ່າຊັ້ນ ຍັງບໍ່ໄດ້ຫຼາຍນີ້ ຕອນເຊົ້າຊິໄດ້ປະມານນີ້ແຫຼະພີ່ນ້ອງ. ນ້ອງຊາຍແມ່ນາງກິ່ງມາກ່ຽວຊ່ອຍ ແລ້ວກໍຈ້າງເຂົາເຈົ້າຫຼາຍຄົນເຕີບ. ອັນນີ້ກໍຊິເປັນເອື້ອຍກັບສາວລອຍ ກັບສາວແປກ່ຽວ ເຂົ້າກໍກຳລັງກ່ອຍພີ່ນ້ອງ. ລົດກໍມາຊ້າພໍດີ ຖືກມື້ອີ່ແມ່ໄປນຳຄົນມາກ່ຽວ ກໍເລີຍບໍ່ຈັກແນວເຮັດ ກໍເລີຍກ່ຽວເອົາພີ່ນ້ອງ. ຄັນແມ່ນເອົາລົດກ່ຽວ ກ່ຽວເອົານີ້ຊິສະດວກກວ່ານີ້ຢູ່ ແລ້ວກໍລາຄາກໍບໍ່ໄດ້ລື່ນກັນກັບຈ້າງຄົນກ່ຽວ ແລ້ວທີ່ສຳຄັນກໍຄືບໍ່ຍາກມັດພ້ອມພີ່ນ້ອງ. ແຕ່ວ່າລົດມັນຫາຍາກ ບໍ່ມີ ມາກໍມາພໍດີມື້ຈ້າງຄົນເລີຍ ແຕ່ບໍ່ຈັກແນວເຮັດກໍເລີຍ ເອົ້າ ດຽວເອົາຄົນກ່ຽວເອົາ. ບຸນມີແຕ່ກຳບັງ ວາສະໜາໄດ້ກ່ຽວເອົາເອງ. ຢ້ານແຕ່ຝົນຮຳນີ້ແຫຼະພີ່ນ້ອງ ມັນບໍ່ທັນ ຢ້ານມັນບໍ່ທັນ ແບບເພື່ອເຮົາກ່ຽວ ເພື່ອເຮົາກູ້ນີ້ຊິໃຊ້ເວລາຢູ່ສາມມື້ ແຕ່ວ່າມື້ທີສາມນີ້ເບິ່ງຕາມສະພາບອາກາດນີ້ ພໍດີເປັນມື້ພາຍຸເຂົ້າເລີຍ ຢ້ານແຕ່ບໍ່ຫວິດພາຍຸຢູ່. ເບິ່ງຕໍ່ໄປພີ່ນ້ອງ ຊິທັນຫຼືບໍ່. ເຂົ້າກໍກ່ອຍແລ້ວ ອີ່ພໍ່ລາວຢ້ານມັນກ່ອຍແຮງ ລາວກໍເລີຍເອົາຄົນມາກ່ຽວກ່ອນ. ລົດກໍໄປຍາກ ໄປທາງພຸ້ນເຂົາກໍດຶງ ໄປທາງພີ້ເຂົາກໍດຶງ ໃຜກໍຢາກໃຫ້ກ່ຽວເຂົ້າໃຫ້ ເພາະວ່າມັນເປັນຊ່ວງອັນນະ ຝົນຕົກ ຊ່ວງຝົນຊ່ວງຫຍັງເຂົ້າກໍກ່ອຍ ບາງຄົນກໍ ເຂົາເຈົ້າກໍເລີຍແບບເຮັດໃຫ້ພ້າວກ່ຽວນາເຂົາເຈົ້າ ລົດກໍເລີຍບໍ່ໄດ້ມາຈັກເທື່ອ. ພີ່ນ້ອງ ຍັງບໍ່ເຄີຍຫຼາຍນີ້ ຢ້ານບໍ່ແລ້ວຢູ່ມື້ນີ້ກະ. ລາບເປັດກັບຕົ້ມໄກ່ພີ່ນ້ອງ ຜູ້ເພິ່ນມາກ່ຽວເຂົ້ານຳກິນກັບຜູ້ມາຕັດເຂົ້າ. ມື້ນີ້ອີ່ແມ່ລາວຈ້າງສອງລະບົບເລີຍ ກະຍັງບໍ່ທັນຄືເກົ່າ ຍັງບໍ່ແລ້ວ ບໍ່ແລ້ວຈັກລະບົບ. ລົງນີ້ບໍ່? ຈັ່ງໃດຊະ? ໂຕໜຶ່ງເປັດ ໂຕໜຶ່ງໄກ່ບໍ່? ອັນນີ້ກໍມີທັງເປັດທັງໄກ່ເດ້. ຕົ້ມລວມກັນມັນກໍບໍ່ເຕະກັນດອກ. ໄຂມຶງດູ ໄຂມຶງດູ ໝໍ້ໂຕນີ້ພົດແລ້ວ. ເອີ ກຳລັງຊິຮອດ. ຖ້າຈັກໜ່ອຍກ່ອນ ເປັນຄົນມາຖ້ານະ ກ່ຽວເຂົ້ານຳ ຕັດເຂົ້ານຳ. ມັນເລັ່ງນຳຝົນນີ້ແຫຼະພີ່ນ້ອງເອີຍ. ໃຜກໍບໍ່ໄດ້ພ້າວດອກ ເລື່ອງນຳໄຮ່ນຳນາກະ ແຕ່ວ່າເລັ່ງນຳຝົນ ເຂົ້າກໍກ່ອຍແດ່ ກໍເລີຍອັນ ທັງຈ້າງຕັດ ທັງຈ້າງກ່ຽວ ຖ້າລົດມັນບໍ່ມາຈັກເທື່ອ. ເຂົາເຈົ້າກໍງານຫຼາຍຫັ້ນນະ ຜູ້ໃດກໍຄືເຮົານີ້ແຫຼະ ມັນຝົນຕົກ ຈັງຫວະມັນພໍດີເລີຍພີ່ນ້ອງ. ເຂົ້າກໍສຸກພ້ອມກັນເບິດເມືອງ ເບິດແຂວງສະຫວັນນະເຂດ ລົດກໍເລີຍບໍ່ມາ ກໍເລີຍວ່າຍາກ. ແຕ່ວ່າສາວລອຍກັບບ່າວແອັກເພິ່ນຍັງໂຊກດີຢູ່ ພໍດີລົດມາ ກໍທັນໂຊກດີຢູ່. ເອື້ອຍກັບສາວລອຍຍັງໄປຊື້ຂອງກິນຢູ່ເດ້ພີ່ນ້ອງ ຕື່ມ. ມື້ນີ້ຄົນຫຼາຍ. ເຮົາຊິມີຜັກໃສ່ຢູ່ບໍ່? ລາບເປັດພີ່ນ້ອງເອີຍ ເອື້ອຍຍັງໄປຕະຫຼາດ ທາງນັ້ນກິນໝາກໂມຖ້າ ຊື້ໝາກໂມມາກະສອບໜຶ່ງ ແມ່ຊື້ 100 ບາດພີ່ນ້ອງ. ໝາກໂມ ອີ່ມໝາກໂມກ່ອນ ຕຳເຂົ້າປຸ້ນເພາະ ຄືວ່າໝາກປຸ້ນແມ່ນລະຍຳ. ບ່າຍໂມງ ໃກ້ຊິຮອດບ່າຍໂມງແລ້ວເດ້ເນາະ 40 ປາຍ ເລັ່ງມື ແລ້ວບໍ່ໄດ້ແຕ່ປຸງລົດບັດນີ້ ຍັງກ່ອນເລືອດ ຍັງ ພໍແລ້ວ ອີ່ແມ່ລາວ ເຕັມຄົກຄັກແລ້ວເນາະ ຄົກກະຊິໝື່ນເລີຍ. ນີ້ໆໆ ມາກິນບໍ່? ເປັດທັງສົມທັງແຊບ. ມື້ນີ້ພວກເຮົາມາກ່ຽວເຂົ້ານຳ ເຮົາເປັນຜູ້ຕຳເອງ. ກິນກັບຕຳເຂົ້າປຸ້ນກ່ອນ ແນວກິນນັ້ນກໍບໍ່ຊ້າປານໃດພີ່ນ້ອງ ທຳມະດາ ແຕ່ວ່າເພິ່ນກິນຕຳເຂົ້າປຸ້ນກ່ອນ ລໍຖ້າແຕ່ເລືອດ. ເຈົ້າເດັກນ້ອຍ ຜູ້ບ່າວກັນດີກໍລັກອາຍແຫຼະ ເຈົ້າກັນດີກໍລັກອາຍ ເຮົາໄດ້ປາເຜົາພີ່ນ້ອງ ປາເຜົາກິນອັນກັບເຂົ້າປຸ້ນພີ່ນ້ອງ ພັນປາ ເຂົ້າປຸ້ນໜ້ອຍບໍ່ ມັນແພງບໍ່? ໂອ້ໂຫ ມັນເລີຍ ຫົວຊື່ໆ ຖົງລະສອງຈານ ຄືວ່າລະທຳມະດາເນາະ ເຂົາເຮັດເປັນຊຸດ ເຂົາເຮັດຊຸດລະ 30 ພັນ ອັນນີ້ເນາະ ເພິ່ນຊື່ວ່ານ້ຳເຜິ້ງ ຈັບແຫວງອອກເນາະ ຈັບສຸກຟາດອອກເນາະ ກິນຕຳກ່ອນ ກິນສົ້ມກ່ອນເຂົ້າ ກິນສົ້ມກ່ອນເຂົ້າ ອາຫານກຳລັງຊິແລ້ວພີ່ນ້ອງ ອັນນີ້ເພິ່ນຕຳເອງກິນເອງ ລະວັງເດີໝໍ້ເດີ ແມ່ຄົວປະຈຳທີມເປັນຜູ້ຕຳ ເວົ້າຄືແມ່ຄົວປະຈຳທີມນະ ໄປທາງໃດກໍມີແຕ່ຄື ມັນໄປຊິອັນນັ້ນພັດລົມນຳຫຼັງ ເກືອບນະ ປຸງແລ້ວໄດ້ທາງ ແລ້ວບໍ່ແລ້ວບໍ່ຈັກ ມາລົດກ່ອນໃສ່ກັນຄືເກົ່າ ເຮີ້ຍ ນ້ຳປານະບໍ່ ເປັນໃດ ປາ ຮະ ໂອເຄ ອ່ະ ລົງ ຄົນເລີຍ ປຸງ ຊິຫຼາຍ ຫຼາຍຊິ ທຳມະດາຢູ່. ບໍ່ເປັນຫຍັງ ເອົາ ບາດນີ້ລຸຍ ນັ້ນເດ້ ວ່າງ່າຍບາດນີ້ ວ່າງ່າຍປານໃດກໍບໍ່ເຫຼືອ ນ້ຳจิ้ມມັນ ໄດ້ເວລາກິນເຂົ້າແລ້ວ ຜັກອາຍັງໜົດ ລູກຫ້ອງເນາະຍາຍເນາະ ອັນນ້ຳจิ้ມມັນເດີ ແລ່ນນ້ຳກົ້ນດອກ ເຂົ້າແລ້ວ ຕົ້ມເປັດ ຕົ້ມໄກ່ ແລ້ວກໍລາບເປັດ ແລ້ວກໍມີອັນພັນເຂົ້າປຸ້ນນຳພີ່ນ້ອງ ພັນເຂົ້າປຸ້ນກັນກັບປານິນໃຫຍ່ ຜູ້ຢຳກໍຢຳເນາະ ເດີ ກິນເຂົ້າເດີ ກິນເຂົ້າເດີພີ່ນ້ອງ ແລ້ວເບິດລະ ອາຫານການກິນ ມາປັນກັນ ປາເບິດເລີຍອັນນັ້ນ ປາເອົາໃຫ້ອັນເຂົາເຈົ້າ ເພາະວ່າເຮົາອັນ ກິນໝາກຫອຍແຄງບັດ ກັບລາບ ອີ່ແມ່ແຮ່ງເຮັດຄັກ ຫວາດກໍເອົາມາກິນນຳ ຈະກິນຂ້າວຫວາດເດ້ ໂອ້ ຕ້ອງກິນທັງຫົວ ຕອນເຊົ້າກ່ຽວເຂົ້າພີ່ນ້ອງ ຕອນແລງແກ່ເຂົ້າ ສ່ວນຜູ້ທີ່ເພິ່ນມາກ່ຽວນຳກໍແມ່ນກ່ຽວຢູ່ໜອງພຸ້ນແຫຼະພີ່ນ້ອງ ທຸກຄົນ ໜອງນັ້ນຊິຈົ່ງໄວ້ເຄິ່ງໜຶ່ງ ຈົ່ງໄວ້ໃຫ້ລົດກ່ຽວເຂົ້າມາກ່ຽວ ເພາະວ່າລົດກ່ຽວເຂົ້າກໍມາກ່ຽວເຂົ້ານາສາວຫຼອຍພີ່ນ້ອງ ກໍຊິໃຫ້ເພິ່ນເລີຍມາກ່ຽວນາເຮົາເລີຍ ຢ້ານບໍ່ທັນພາຍຸພີ່ນ້ອງເອີຍ. ຜູ້ເພິ່ນມາກ່ຽວນຳກໍຫຼາຍຄົນຢູ່ ແຕ່ວ່າມາເບິ່ງຕາມຕົວຈິງແລ້ວກໍມັນບໍ່ແລ້ວ ໄຮ່ໃຫຍ່ຕົວນັ້ນນະບໍ່ແລ້ວ ກໍເລີຍໄດ້ຈຳເປັນຕ້ອງໄດ້ເອົາລົດກ່ຽວມາກ່ຽວນຳ ຢ້ານມັນບໍ່ທັນ. ຄັນຊິຈ້າງອີກກໍກະເທີນພີ່ນ້ອງ ຈ້າງອີກກໍຊິບໍ່ໝົ້ມມື້ ຊິບໍ່ກຸ້ມມື້ ກໍເລີຍປະໃຫ້ລົດກ່ຽວມາກ່ຽວ. ມື້ນີ້ສົງໄສຊິໄດ້ເຮັດສາມແບບພີ່ນ້ອງ ໄປຈັກຕັດ ໄປຈັກກ່ຽວ ແລ້ວກໍໄປຈັກລົດກ່ຽວພ້ອມ. ສົງໄສຊິເປັນສາມແບບ ທຸກຢ່າງກະເທີນເບິດມື້ນີ້ ນັບຕັ້ງແຕ່ຕັດພີ່ນ້ອງເອີຍ ຕັດກໍບໍ່ແລ້ວມື້ນີ້ນະ. ເຂົາເຈົ້າກໍເຕັມທີ່ແລ້ວ ແຕ່ວ່າມັນແບບສະພາບໄຮ່ນາເນາະ ບໍ່ຈັກຫຍ້າ ບໍ່ຈັກອີ່ຫຍັງ ຫຼາຍຢ່າງຫຼາຍແນວໂຮມກັນ ກໍເລີຍເຮັດໃຫ້ເປັນອຸປະສັກໃນການຕັດ ກໍເລີຍຊ້າພີ່ນ້ອງ ຊ້າແລ້ວກໍບໍ່ແລ້ວ ບໍ່ແລ້ວກໍຊິຍັງເຫຼືອບາງສ່ວນນັ້ນແຫຼະພີ່ນ້ອງເອີຍ. ເພິ່ນກໍຊ່ອຍເຕັມທີ່ແລ້ວ ສອງເຄື່ອງພີ່ນ້ອງເອີຍ ຕັດແງນໆໆຢູ່ ກໍຊິເຫຼືອຂ້າງທາງດ້ານພີ້ ທາງນີ້ກໍໜ້າຊິແລ້ວເບິດຢູ່. ໄປພີ່ນ້ອງ ດຽວເຮົາຂົນເຂົ້າຕໍ່ ຖ້າລຸ້ນເບິ່ງມື້ແລງວ່າລົດກ່ຽວຊິມາຮອດຫຼືບໍ່. ປີນີ້ນະ ຫຼາຍຢ່າງພີ່ນ້ອງເອີຍ ຫຼາຍຢ່າງມາໂຮມກັນ ໄປຈັກຝົນແດ່ ໄປຈັກເຂົ້າກ້ອຍແດ່. ຄືເຂົ້ານີ້ ແຕ່ລະມື້ນີ້ຂົນມາແລ້ວໆນະ ຕ້ອງໄດ້ເອົາມາເຊື່ອງໄວ້ ຢ້ານເທວະດາເຫັນ ຢ້ານຝົນຮຳ ເອົາມາເຊື່ອງ ເອົາມາລີບໄວ້ຄືຈັ່ງຊີ້ແຫຼະພີ່ນ້ອງ. ມີບ່ອນໃດເປັນຫຼັງຄາ ຫຼືວ່າບ່ອນໃດຊົນຟ້າຊົນຝົນໄດ້ກໍເອົາມາປະໄວ້ ຄັນຊັ້ນບໍ່ຍັງ ຝົນຮຳເບິດ. ໂຍນດຶກເຂົ້າໄປໃນເລີຍ ວ່າດຶກໆເຂົ້າໄປທາງໃນນີ້ຈັກໜ່ອຍ. ເອີ.